Hello, this is Microphone Media. Please like, subscribe, and share. Thank you. ሓደ ሰበር ዜና ህዝቢ በፂሑና ኣሎ ሰማዕቲ ዘዳለና ልኩም ናይቱ ሰሜን ናይ ጸለምቲ ናይ ምዕራብ ትግራይ ደቡብ ትግራይ ኣሎ ክነስምዐኩም ኢና ግን ሕዚ ያው ዝረኸብናዮ ብቱ ዘለናዮ ዓዲ ለይቲ ስለ ዝኾነ ሕዚና ሰሚዕና ዘለና ጋብ እንትጮ ሙፅዒና ትኸይድ ዝነበረት መኪና ብድሮን ወቂዖም ኣብኡ ከባቢ ዝነበሩ ከዓ ዝተጎድኡ ኣለዉ ብጣዕሚ ዝሕዝን እዩ ትዝርዝሩ ግን ክንደይ ዝኣክል ሰብ ከም እተጎድአ ዝርዝር ይሰማዕናን ዘለና ንሱ ምስ በፅሕና ክነምፅአልኩም ኢና ግን ብጣዕሚ ዝሕዝን እዩ ናብዚ የውፅሕዎም ዝኒሄ ግን እዚ ህዚ እናቕረበልኩም ዘሎ ኣዳሊናዮ ዘለና ናይ ደቡብ ትግራይ ምዕራብ ትግራይ ጸለምቲ ዝካየድ ዘሎ ነገራት እዩ ናብዚ የውፅሕዎም ዘሎ ኩሉ ሻዕ እንትሽነፉ እንተለዉ እንትፈርሑ እንተለዉ ከምዚ ዝመሰለ ናይ ደርጊ ዝገበሩ ዓይነት ቀዳም ተጸቢዮም ወይ ከዓመ ኣብ ዕዳጋ መዓልቲ ከምዚ ገይሮም ዝኔው ኾነ ኢሎም ንኸርዕዱ ነቲ ህዝብና ንኸጨንቑ ንኸፍርሑ እሞ ካብኡ ድሓረ ተዋጊእና ክነሸንፎ ኣይንኽእልን ኢና ከምዚ ክንገብር ኣለና ተባሂሉ እዩ ያው ናይ ንጌታቸው ረዳ ምኽሪ እዩ ኩለይ ዝግበር ዘሎ እናበልኩ ብዝርዝር ክነምፅአልኩም ኢና ግን ተህዚ ዘሎ ናይ ደቡብ ትግራይ ናብዚ የውፅሕዎም ዘሎ ናይ ደቡብ ትግራይ ናይ ጸለምትን ናይ ምዕራብን ሓቢርና ንስማዓዮ ናብኡ ንሕለፍ ናይ ደቡብ ትግራይ ጸለምትን ምዕራብ ትግራይን ዝረኸብናዮም ሓበሬታ ኣሎ ህዝብና ብዝለዓለ ኩነት ተለዓዒሉ እዩ ዘሎ ጸላእትና ከዓመ ካብ ትግምትዎ ንላዕሊ ብዝለዓለ ኣብ ራዕዲ ኣትዮም እዮም ዘለዉ እዞም ናይ ብልፅግና ናይ ኦህደድ ብልፅግና ብዝለዓለ ኩነት ኣብ ራዕዲ ነፍርሕን እዮም ዘለዉ ኣኼባታት ይገብሩ ኣለዉ ኩሉ ነገር ግን ክዝረብ ዝደልይዎ ዘለዉ ንስንሳትና እንድዩ መቸም ትግራዋይ ክንብሎ እንተኮይንና ጌታቸው ብጌታቸው እዩ ጌታቸው ህዚ ከምዚ ዝመሰለ ውርደት ከምዚ ዝመሰለ ውድቀት እንታይ ምኽንብሎ ኢና ኣብ ዘርኹም ይብፃሕና ኣነ 10 ግዜ እንታይ ምኽንብሎ እንታይ ክንብሎ ኢና ንጌታቸው ስም ዝተውፅሉ ፀሓፍ ውስጥ ሰማዕተ እንታይ እንተተባሃለ እዩ ዝሓይሽ ጌታቸው ዘይዛረቦ ዘየውፅኦ ምሽጥር የለን ኩሉ ሻዕ ይፍለጥ እዩ ጌታቸው ብፍላይ ብቮድካ እንተትዒዝካዮ ኣልኮል እንተሂብካዮ ዘይዛረቦ ነገር የለን ዘይዛረቦ እዚ ሰይብሎን ከመይ ገይሩ ናይ ገዝኡ ናይ ጓድኡ ናይ ማንም ክፈልጠልካ ዘይትደልዮ እንታይ ቀረየ ዝዛረብ እዩ ዝቐበርኩም ወፅዋር ዘይተውፅኡ ይብለሎ ቀቢርኩም ብኸላሽን ካብ እትዋግኡ ዝቐበርኩም ታንክታትን መዳፍዓትን ኣውፅኹም ዘይትዋግኡ ይብለሎ እንታይ ማለቱ ከም ምዃኑ ይርደኩም ይሰማዕተይ ዝተቐብረለ እዩ ዝብሎም ዘለኑ እቶም ጸላእትና ከምዚ ዝመሰለ ሰብሲ ምሽጥር ናይ ትግራይ ንኸየውፅኡ መልሓሶም ዝቆርፁ ዝነበሩ እዮም ዋላ ክሒዶም እኳላ እንተኸዱ ዋላ ክሒዶም እውን እንተኸዱ እውን ምሽጥር ክንድዚ ዝኣክል ምሽጥር ዘውፅአ ይነበረን ብዙሓት ሕንፍሽፍሽ ገለመለ እናተባሃለ ዝወፁ ዝተበተኑ ነይሮም እዮም ግን ከም ጌታቸው ረዳ ዝመሰለ ክፉት ባምቡላ ኢሎምዎ እንዲዮም ሓደ ግዜ ደው ኢሎምለይ ካብ ደቡብ ትግራይ ሓደ ቦሲ ይፈልጦ እየ ጎረወተ እዩ እሞ ጌታቸው ማለት ኢሎምኒ ሰካራም ስለ ዝኾነ ዝተነፍሐ ፍሕኛ እዩ ሞ ኢሎምኒ ዝመርዓ ዲኮር ዝግበር ደየሎ ኣሎ ፍሕኛ እንታይ ዝበሃል ብትግርኛ ፀሓፉለይ እንድሕር ፍሕኛ ዘይበሃል ኮይኑ ንስኻ ብንእሽተይ ነገር ውግእ እንተቢልካያ ቱሽ እያ በቃ ዝሓዘቶ ኩሉ እያ ትፍስሶ ኢሎም ኣስሒቖምን ነይሮም ጌታቸው ከምኡ ኢሎምዎ እዮም ካብኡ ንላዕሊ ክገልፆ ዝኽእል ንጌታቸው የለን ግን እንታይ እዩ ዝካየድ ዘሎ ሕፅር ኣቢለ ናተን ዘለዎ ከባቢታት ወስደኩም ብደቡብ ትግራይ እያ ክጅምረልኩም ሰማዕተይ ኣብ ደቡብ ትግራይ መቸም ዘይገደፍዎ ነገር የለን እዞም ለያቡ እዞም ሰረቕቲ ኩሉ ነገር እንቲ ኣኪቦምዎ ዝነበሩ እኽልታት ትብሉስ ራሽን ትብሉስ ዩኒፎርም ትብሉስ ጥይት ጠበንጃ እንተይ ቀረየ ገዲፎም እዮም ሃዲሞም እንዴ ዝኣክል ዓብዪ ኣሕመድ ወታደር ዝበሃል ከም ዘይብሉ ዝተኣማመኖ ወታደር ስለ ዘይብሉ እዩ ለካ ናይ ማን ዓብዪ ኣሕመድ ኩሉ ሰዓት እንትዛረብ እንተሎ ሕዚ ጎቦ ሓዝና ገለ ሓዝና ኢልካ ይኮንና እንዋጋእ ከም ቀደም ኣይኮነን ብቴክኖሎጂ ኢና እንዋጋእ ዝብል ዘሎ ብእግሪ ዝዋጋእ ወታደር ከም ዘይብሉ ስለ ዝፈልጥ እዩ መናእሰይ ቋንቋ ይፈልጡ ገለ ይፈልጡ ካብ በየበረኽኡ ካብ ኣእምሮ በሽተኛታት ቀረን ተምፅኡ ዘቐመጦም እዮም ይብተኑ ኣለዉ ካብ ጸለምቲ እውን እንታይ ከም ዝኾነ ክንነግረኩም ኢና ግን ኣብ ደቡብ እውን እዚኦም ኩሉኦም ውፁ ኢሎም ኩሉ ነገር ራሕሪሖም ወፂኦም ምስ ወፁኻ እንታይ ኮይኖም ጠፊኦም ዝበዝሑ ጠፊኦም ሰማዕተይ ህልም ናበይ ከም ዝኣተው ዘይፍለጥ እቶም ወታደራት ምስ ዕጥቆም ምስ ገለመለኦም ሕዚ ከይዶሞ ሙሉእ ዓዲ ኣምሓራ ከይርእዩ ፋኖ እኒሄዮም ፋኖ ክሕዞም እዩ ፋኖ ክጭፍጭ ክውድኦም እዩ ሕዚ ጉድጓድ እዮም ዝኩዕቱ ዘለዉ ኣበይ ይኩዕቱ ኣለዉ ኣብ ቆቦ
ኣብ ቆቦ ከባቢ ድፋዓት ይኽሕቶ ኣለዉ ንቶም ኣብ ደቡብ ትግራይ ዝነበሩ ናይ ኣምሓራ ተወለድቲ ከዓመ ንዕውፁ ተመስምፅኦም መስፊሮሞም ዝነበሩ ንዕውፁ ኢሎም ሕዚ ንቆቦ ካብኡ ሓሊፉ ክሻዕ ወልድያ ዕለቕሊቑ እዩ ዘሎ ሰብ ናብኡ ኸይዱ ማለት እዩ እዚ ኩለይ ግን ተሓሳቦም እንታይ እዩ ነይሩ ሕዚ ናብ ንዑ እንትብልዎም ተሎም ነቶም ናይ ኣምሓራ ሰልፊ እናገበሩ ዕግርግር እናገበሩ ንምእንቲ ከለዓዕሉ እሞ ኣምሓራን ትግራይን ንኸፃልኡ ይኸው ህዝብኩም ይፈናቐለሎ ይመዛበለሎ ኢሎም እና እንድሕር ተዛሪብና ወብፍላይ ከዓ መደምን ተፈሲሱ ከም ዝገበሩ ገይሮም ሳቦታጅ ገይሮም ባዕልቶም ቀቲሎም ተጋሩ ቀቲሎም TDF ይቀቲልዎም ንኽብሉ እሞ ካብኡ ድሓረ እቲ ህዝቢ ናይ ኣምሓራ ንኽለዓዓል ብፍላይ ከዓ መፋኖ ኣፎሙዙ እንካብኣቶም ናብ ናይ ትግራይ ናብ ናይ TDF ከዝረልና ይኽእል እዩ ዝበሃል ሓሳብ እዩ ነይርዎም ሕዚ ግን ኩሉ ነገር ፈሺልዎም እዩ ዘሎ ስለዚ ኣብ ደቡብ ትግራይ ብዝለዓለ ኩነት ተረጋጊኡ እዩ ዘሎ እቶ ህዝብን ኣብ ደቡብ ትግራይ ዘሎ ብዙሕ ብህብቶ ገዲፎም ልኦም ከይዶም ያው ፈሪሖም ዝሃደሙ ዝኹለይ ጣፋት መኻዝኖም ጣፋት እዮም ገዲፎም ከይዶም ቀልቦም ራሽኖም ሃዲሞም ከይዶም ዘለዉ ግን እቶም ናብኡ ዝኸዱ እውን ፈሪሶም ጠፊኦም ከም ዘለዉ ብደንቢ እዚ ብጣዕሚ ዘሐጉስ ዜና እዩ ሰማዕተይ ፈሪሶም እቶም ዝኸደው ዘምለጡ እውን ብጥዕኖኦም ናብ ወለዶም ይኣትዉ እቶም ትውግእ እውን ኣይለዓልን ማለት እዩ ምስ ፋኖ እውን ዝፈጥርዎ ነገር የለን ምስ ናብ ትግራይ እውን ዘይሓስብዎ ነገር እዩ እዚ ጨንቂ ስለ ዘሎ ናብ መጨረሻ አካባቢ እንታይ ከም ዝገብር ዘላ ዓብይ ኣሕመድ ክንነግረኩም ኢና እና ደቡብ ትግራይ ብዝለዓለ ኩነት ተረጋጊኡ ከም ዘሎ ጅግና ሰራዊትኩም ብዓፋር ኣንፈት እውን ተፈቲኑ ዝነበረ ወዲያው ፀፊዑ መሊስዎም ከም ዘሎ ተፈሊጡ ኣሎ እቶም ዓፋር ዘለው ለያው ሰራቅት እውን ውፁልና እናበሉ እቶም ናይ ዓፋር ህዝቢ የጨንቅዎም ከም ዘለው ብደንጎላ እናገበሩ መኻይኖም ገለመለ ይሰብሩሎም ከም ዘለው ውፁ ንስኻትኩም እዚ ሓራ መሬት ዝበሃል ነገር የለን ኮነ ኢልኩም ኢኹም ኣብዚ ተቐሚጥኩም እንኹም እናበሉ ይባርዎምን يصرفوهم كم زلوا يتفلتوا زلوا ስለዚህ ደቡብ ትግራይ በጣም ጽቡቅ እዩ ዘሎ በጽቡቅ ኩነት እዩ ዘሎ ወበ ዘሎ ሰራዊትና በዘለ ዓለ ኩነት ሁሉ ነገር እናጠናኸረ ይህዝ ምሽጥር ዝገይሩ ይነብለኩም خالي ናብ ጸለምት ክንወስደኩም ሰማዕተይ ኣብ ጸለምቲ هزيቱ ዝነበረ ውግእ እውን ቀጽል እዩ ዘሎ ኢሎምን ኣለዉ ትዝርዝር ሓበሬታ እቱ ካብኡ ኮይኑ ዝድውለልና ክሻዕ ሕዚ ክንረኽቦ ኣይከኣልናን ዘለና مفتين إني راح أدق زغل تجزء ناي ساعات في اللي سلزله هزي أو جناي واقعين زلفتو أمريكا زنهو جن سلكي دويل النير من على تسرح هوين خون يخيل تسفاي قبر دهنا خون جن كدولي يلو مسج كعمة سيد اللي كدولي يخل نجار نات زله حبريتا كفت زله هو خباب رحق زبالة زلون أتأخر خيبة كدولي يلنالو جن بخالة زنجارنا إتمو زلو هزي بزلع على خنات شجرة فوتر زلو እቶም መከላከያ ይኮኑ ሰማዕተይ እቶም መከላከያ እንታይ ይገብሩ ንቶም ዝነው ባንዳታት ከምዞም ዓፋር ከይደም ዝነው ሰሪቆም አንሽ ደፊሮም ብዙሕ ገበናት ፈጺሞም ማኪና እንታይ ቀረየ ዝሸይጦም ብዙሕ ብቻ ገበናት ዝፍጸሙ ሰብ እንታይ ቀረየ ዝቀተሉ እንድሕር ተመሊስና ናብ ሕጊ ቀሪብና እስክን እሰሪና ዝበሉ ተስፋ ዘይብሎም ዕኒኒ እናወሉ ማይ ጸብሪ ዝውዕሉ ዝነበሩ ካብ በየቦቱ ሃዲሞም ከይደም ምክንያቱም መከላ አው ናይ TDF ስለዚህ የለ ንተመኡ ዝነበሩ ዘለው ተጋሩውን ብጣዕሚ የሸግሩዎም ከም ዝነበሩ እዚኦም ጹ እዚኦም ተዘይገበርኩም ታይዳንኩም ሓሲና ክነእስረኩም ኢና እናወሉ ከምቲ ናይ ቀደም በቃ ከም ናይ ደርግ ዝነበሩ ናይ ስርናይ ምልሻ በልዎም ብዝለዓለ ኩነት ዘሸግሩ ዝነበሩ ንሳቶም እዮም ሕዚ እውን ብዙሕ ላዕልን ታሕትን ዝብሉ ዘለው ንሳቶም እዮም እተው ዝንሄ መከላከያ ምንም ተስፋ ይብሉን ሰማዕተይ ምንም ኣይዋጋ عدل بزرخة وقصري ببتانيو ببتان بفلاي ناب TDF اللون دحرت فيلو ناب قوي إزغير مهنياتهم TDF منهم نجار كم زي قبرهم كم زي قتلهم سلاز تردهم يبتاني أمزلو تبس ألم تزني هزبنا جن هزي خابس ألمتي تم تو فلفلنا أي زي دولا نحوينو نيمبر بصحف سيدلنا نيريو عاوز إني هزبنا جن بزلع لغونا تعبوش يزنيهم نده حركة يجمر እንደገና ዓመኸ ጅምር ትሕዝ ተሰድድ ዝበሃል ነገር ጠጠው ክብል ኣለዎ እንድሕር ሕዚ ተጀሚራን እናሃለዎ ተፈሪሖም ርዒዶም እናተበተኑ እናሃለዉ እናለመኑ እናሃለዉ እናተበተኑ እናሃለዉ እንድሕር ጠጠው ኢሉ ድሓረ ከዓ ተኣኻኺቦም ንሕና ናብ ዘይነበረ ሓደጋ ከእትውና እዮም ንሕና ንኣና ክሓርዱና እዮም ከጥፍኡና እዮም ስለዚ TDF ክደፍአሉ ኣለዎ ቤዛኻትኩም ዝኢልኩም ተዛረቡልና እዮም ዝልና ዘለዉ
TDF سي خدف اللو تطو كبل يبلون زي ነገር زي تطو اندحريلو بتعما بحدقا إنا هنأتو أنا ترى حيكونن يهو دبور تقراي حراوص يزن هي بزو إيو أم معراب تقراي بزرلوخ نقرأكم إيه بزل على هنت بزوح لو تتهتلو بزوح رعد تهتلو إيو إنه إيو سلازي TDF جمير كاي بعلتهم يوم جميرهم هو بعلتهم يوم نايبل سجنا سراويت يوم جميرهم هو نسخاتهم ممكن كتودوا لكم بالسجنا كل شيء عم يستجمر أيوج تو مجرش جن نايما مخانز في اللتيو نحنا زموت ما يتوالا زحلقة هاليقو تزترفه بسلام كنبرينا عند الحزبنا كم زي مثل النورو دكنا خينا مهر دكنا حكمنا يبلهم تمرتي يبلهم بقام كي مهار تقل كيلهم ليت مسك أتر أفرحنا برعدن إن نبر ذلنا كاوزي زبالة بارنة يلن عمريتنا مسيهم وزيكو عطيلهم وركوس يوم كأود حرت وركوس يدهم جنزب كفول نخيب بحالو أفتقد قارن نخوعاتون نحلو نقطلو خندي سب ودي لنا يوم زم سبع زياتهم كاوزو نجرزي تطعون خيب لو إذا خاتكم لسان كلنا نايب للو يهون الزارة لنا بسفح قامة تو فلفلنا كدو لنا أيو برنس أي نحن لنا أيو زلو خلو عمريت زلو كنجرنا أيو زين نقول كنا معراب وصلكم سبعتي معراب في الله إذا بانديرا أب الدوابع حمورة نامبل بلد حادرت بقنت مالي بتعامي هزون تزرار بياد الله من يخسق لا زخيل من يوز بانديراس حابيو شعم هزي كقمت زخيل تا بانديراس كابي امرحم لك خمز إيليان كابي نتأبز نجرزي كمز مسلو دنيو فطور دنيو يزبها عينت ጨኒቁዎም እዩ ዝንሂዮ እቶም መከላከያ ትብሉ ብምልኦም እቶም እንደደመቀ ዘውዱ እቶም ገበነኛታት ጆኖሳይድ ዝፈጸሙ ኣይትበሉ ሓያል ዝኾነ ራዕዲ ፈጢሩሎም እዩ ዝንሂዮ መን ይስቂልዋ ኣውዚ ኣትዮም ከይህሉ በቃ ከምዚ መንፈስ ገይሮም ዝወስድዎም ይመስለኒ TDF ናይ ፍርሓቶም ብዛሓት TDF ግዳኣት እዩ ዘይረአ TDF እዩ ሰቂልዋ ዝበሃል ዓብይ ፍርሕን ራዕድን እዩ ኣትይዎም ዘሎ ግን ሰራዊት ናይ ኢትዮጵያ ኣብኡ ዝንሂዮ ኣብ ምዕራብ ትግራይ ዝንሂ ግን ብዝለዓለ ኩነት ተብራዕዲ እዩ ዝንሂዮ ኣኼባታት ከዓመ ገይሩ ነይሩ ካብ ቦታ ናብ ቦታ እውን ዘዋዊሩ ኣሎ ሕዚ ብዝለዓለ ኩነት ብዙሕ ሰራዊት ኣለዎን ካብ ዝበሃል ከባቢት ዝርዝር ሰይዶም ኣለዉ ንሳተን እቲ ቦታት ከባቢ ትፈልጥዎ ኢኹም ዘይትፈልጥዎ ከምዚ ከማና ከዓም ያው ምዕራብ ትግራይ ዘሎ ቦታታት እዩ ኢልኩም ክትሓልፍዎ ኢኹም تفلتوا وجن أهابزي دون دل يختلوا يهم نا حدشت هذا نابزوج سكر فابريكا كبابي والكايت سكر فابريكا كبابي سراويت أسفيرهم اللو إلى موم حدشت خاب جندر كام حرخلل زنورو زعتوا اللو إلى موم ناو تنزل لون بوتاجن أب قراريت نسوي مثلا نبزناي والكايت سكر فابريكا كبابي تمز ولون بوتا خنقركم منك أو دحرت تفلتوا عم بدنبي صحافي يخم سمعتي تهزمنا دحر صحيفكم بسنة سرعات بزلون دحر صحيفكم هو صرف زي ولون تقينو كل إذا نبه سلازي سؤالكم صرف يتوسخ له صبق نقدر تصحفوا ما أما جرشة إذا خونا صرف دحر صحيفكم نتو ما جايش نام يخون أنا يخون ياو صرف سلازي يفكروا زندو channelنا دليتنا نقول ما نويريكم سلازي يهددكم قوم نقدر كحل فيه ما مهار زخونا نقدر كسددية ولون تقينكم بسنة سرعات غيركم صحفوا مرت صرفي قلمل اي تصحفوا صرفي انها صرفك ازي من كم مخانكم يفلطكم ايه ولا اتم بانداتات مس شعبي يغرتا مس بلصقنا زنيهم عندهم كم غيركم تصحفوا ناي ارترا تولد زخونكم بانداتات ون ناي تግራይ زخونكم بانداتات ون يزبل زلو تصحفوا معنا غير تصرف ነገር تحبرت تصمدو ስለትቃወም እንዲሁም ትጽሕፉ ወገን ማንም የንብቦን ድሕር ጸርፈልይዎ ማለት እዩ ዋላ ንስኻትኩም ኮይንኩም ግን ቁም ነገር ዋላ ዝቃወም ኮይኑ እውን እንተኾነ ብቁም ነገር ጸርፈ ይብሉ ገለ ይብሉ እንድሕር ኮይኑ ንሕልፎ ኢና ድሕር ጸርፈልይዎ ግን ያው ስለንሰጎኩም ኣይትድከሙ እየ ዝብል ግን ሰራዊት ዘለዎ ክነግረኩም ሰማዕተይ ሰራዊት ዘለዎ ናይ መከላከያ ህዚ ብብዝሓት ዘስፍረሉ ዘሎ ኣብ ቆራሪት ኣብ ዳንሻን ሕሞራን መገንጸሊ እዮም ኢሎምኒ ካልኣይ ከዓመ ኣብ ዳንሻን ሕሞራን እቱ ሳልሳይ ዘለዎ ኣብ ባዕኸር ፓርክ እውን ኣለው ብብዝሓት ኣብኡ ካምፐን ለይሎምዎ ካልእ ራውያን እውን ራውያን ኣበይ ከም ምዃኑ ያው ትፈልጥዎ ፀሓፉ ኣብ ራውያን እውን ኣለው ኢሎምዎ ወልቃይት ምንድነው ወልቃይት ብላምባ
ወልቃይት ብላምባ ቅርሺ ወልቃይት ብላምባ ቅርሺ ዝበሃል እዩ ተተጋጊ ጽሓፉልይ ከምኡ እንትዛረው እንተሎ ጽሓፉ ወልቃይት ብላምባ ቅርሺ ካልኣይ ከዓመ ቃቃ እግሪ ዝበሃል እውን ዝገርመኩም ኮዩ ትስም ትርእይዎ ኣለኹም ኩሉ ሲ ሓንቲ እኳ ናይ ኣምሓርኛ እኮ ይብሉን እዚ ኣምሓራ ቦታ እዩ እናበሉ ዝዛረቡ ቃቃ እግሪ ኢልካ ህዚ ትግሪ ኣምሓርኛ ኣሎ ወልቃይት ብላምባ ቅርሺ ዝበሃል ነገር ኣሎ ብላምባ ቅርሺ ኢልካ ኣምሓራ ኣሎ ራውያን ዝበሃል ኣምሓርኛ ኣሎ بعخر كوانت هاي كم مخانا يفلتان بعخر يو يتغرينيا يخون زغل قن ترغو مسلة يفلتايو دان شايلكا أمحارين يالو همورايلكا أمحارين يالو قراري تلكا أمحارين يالو زغل ليس انتريحهم وسي كله أفتو معراب تقرأي زلو كامبتات سفسفيرو اللي زلو كلن تغرينيا انتنسل كلن يسجد نساتهم يو عينم بيجو حاسيبهم تمثالاتنا أمحارا يزولوس كندي زاكل سيتت كم بخانو إيه زجن بخلوه تو بزح الناس عاريهم سمبون تيكره يغير له إيهم سلازي كنت نقل لنا أو زني هزمناون بزلع على هون التسفاء يحيز زنيه تمثالاتنا عيبير عدي زنيه كم معرب تقرأي إن هادمو نابون دري خدو خمس اللون غيرنا كمينات تجنيقهم يا ذلهم من نهاري أنا معرب تقرأي كلن بزلع على هونت علو زتبهاله بقى خفل زتبهاله وخفيلهم يهدم يمزلو وريروم تسفح فيهم أو نقدوم ما يقرين درجات كفيتهم أفتنا يتجارو جزاءاتهم الصرح زنور إن نجركم زلنا أو زريفهم و تم هزن لو جنسايد زفتهم من دمك أزودو تناي تجارو جزاوتي أكاريم ويمزنو أو تقاريم الصرح زنور جن فريحهم وهو تمسكم تجارو فكا نبرتهم أتينا خمس جرنا نهلنا ترخي ومنا أي ترفناني لهم هادي موب ناب بزرخو ترانسبورت ناب ጎንደር አካባቢ የሃድሙ ከምዘለው ይወጹ ከምዘለው በደንብ ዝተረጋገጸ ተነገሩና ኣሎ ዓብይ ጨንቂ ዘሎ ካፍቱ ናይ አምሓራ ክልል እውን ሰራዊት ስለድልና ሚሊሻ ዝድግፉና ስለድልና ኢሎም ሓቲቶም አይ ንሕና ህዚ ናውዚ እንሰድ ነገር የለን ኩልኩም ዞናት በባዕልኩም አጠናኺርኩም አሰልጢንኩም ዘለኩም መንሰየም ሽማግለም ይኹን ጠበንጃ ሒዙ ክወጽእ ዝኽእል ሰበይቲ ትኹን ወድ ተባዕታይ ወድ ተነስተይቲ ዝኾነ ይኹን ተኾነውን ባዕልትኩም ክትከላኸለለኩም ተውሂሎም ከም ዘለው እዩ ተፈሊጡ ዘሎ ብዝርዝር ግን ካብ ምዕራብ ትግራይ እውን ክድውልልኒና ዝወልለ የለው ብድምጾም ካብ ምዕራብ ትግራይ ክነስምዐኩም ኣይንኽእልን ብጣዕሚ ስለ ዘስግኦም እቱ ናይ ጸለምቲ ግን ንጽቦ ኢና ዘለና ያው ብተኸኣለ ብዙሕ ዓመት ዝፈልጦ ኣብ ምዕራብ ትግራይ ስለ ዘሎ ስለ ዝፋለጡ ኣብኡ ዝረኸቦ እውን ክነግረና እዩ نهز قلنا أوزي أهل النسمعتي كشاع تغسل جزيء تصبوا يسمعنا النوالكو صبوا مع التخون كخونا لكم الناتمنخو دهانوا على دهان هدرو تشاو